ܐܕܝܘܡ ܙܐ ܐܚܢܢ ܟܢܘܫܬܐ ܕܐܘܪܗܝ ܝܠܗ، ܘܪܒܐ ܗܕܡ̈ܐ ܡܢ ܟܢܘܫܬܐ ܕܐܘܪܗܝ ܠܐܟܐ ܝܢܐ، ܘܗܕܡ̈ܐ ܕܐܝܩܪܐ ܙܐ ܐܕܝܐ ܩܐ ܟܢܘܫܬܐ ܕܐܘܪܗܝ، ܘܪܒܝ ܐܪܡ ܝܠܗ ܡܕܒܪܢܐ ܫܘܬܦܘܬܐ ܕܐܘܪܗܝ ܓܘ ܟܠܗ ܣܘܝܕ، ܘܚܬܐ ܢܗܪܝܢ ܝܠܗ ܐܘܡܢܬܐ ܚܒܝܒܬܐ، ܒܝܬ ܓܠܚܐ ܝܠܗ ܥܒܝܕܬܐ ܕܪܒܐ ܓܘܠ̈ܐ ܘܠܒܝܫܝܬ̈ܐ، ܘܗܕܝܐ 22 ܒܝܪܚܐ ܐܝܬ ܠܗ ܓܘ ܠܢܕܢ، ܪܒܝ ܢܝܢܘ ܠܐ ܡܨܘ ܝܕܥܝ ܒܘܬ ܕܝܗ، ܐܕܝܐ ܚܕ ܒܝܬ ܓܠܚܐ ܬܡܐ ܐܝܬ ܚܕ ܓܡܥܝܬܐ ܒܘܬ ܫܢܬܐ ܝܠܗ ܩܐ ܡܠܟܐ ܡܢ ܩܕܡ ܡܫܝܚܐ ܐܫܘܪ ܒܢܝܦܠ، ܘܗܕܐ ܝܢܐ ܚܕ ܕܟܪܐ ܩܐ ܕܝܗ، ܦܚܬܐ ܢܗܪܝܢ ܒܬ ܐܙܠܐ ܡܩܪܘܒܐ ܒܝܬ ܓܠܚܐ ܕܠܒܝܫܝܬ̈ܐ، ܝܥܢܝ عرض أزياء ܬܡܐ. ܦܚܘܒܢ ܘܐܝܩܪܢ ܩܐ ܚܬܐ ܢܗܪܝܢ، ܝܕܘܥܬܢ ܒܚܫܒܢ، ܪܒܝ ܣܡܝܪ ܠܐ ܝܗܘܐ ܝܕܥܐ ܐܠܐ ܡܪܢ ܬܗܘܐ ܠܒܝܫܬܐ ܓܘܠ̈ܐ، ܦܪܒܝ ܢܗܪܝܢ ܒܣ ܡܚܙܐ ܠܗ ܓܢܗ. ܗܠܒܬ ܣܝܡܬ̈ܐ ܝܢ ܟܬܒ̈ܐ ܕܬܐܘܡܐ ܥܒܕܘ ܝܢܐ ܚܕܟܡܐ ܡܢܝܗܝ ܐܢܝ، ܠܟܣܝܩܘܢ ܕܠܫܢܐ، ܘܐܢܝ ܡܐܡܪܐ ܕܡܬܠܐ ܝܠܗ. ܦܐܕܝܐ ܒܬ ܐܬܚ ܠܪܒܝ ܣܡܝܪ ܚܘܫܒܐ، في غنى عن التعريف ܝܠܗ ܪܒܝ ܣܡܝܪ، ܐܝܬ ܠܗ ܡܠܘܐܐ ܕܝܗ ܒܘܥܕܐ ܚܕܬܐ ܕܪܘܐ، أبعاد جديدة في الراوي. ܒܘܥܕܐ ܝܢ بعد، أوعد، نوعد، الموعاذ، ܡܫܢܝܢܝܬܐ ܘܕܒܩܬܐ. ܝܥܢܝ متعدي ܝܠܗ، فعل متعدي ولازم ܝܠܗ. أوعد ܠܐܚܪܢܐ، ܘܘܥܕܐ، ܗܘ ܒܗ، ܓܒܪܐ ܚܕ ܢܨܒ ܟܪܡܐ ܘܐܘܥܕ، ܙܒܢܐ ܣܓܝܐܐ، ܨܘܪܬ ܟܬܒܐ، ܝܥܢܝ ܟܬܒܐ ܩܕܝܫܐ. ܘܐܘܥܕ ܠܘܥܕ ܘܘ، ܗܢܘ ܕܝܢ ܐܪܚܩ، ܡܥܒܕ، ܡܥܒܕܝܢܢ، ܡܥܒܕܢ̈ܐ، ܡܥܒܕܢ. ܘܫܪܟܐ ܕܟܠܗ ܚܫܚܬܐ ܐܝܐ حوالي ܬܪܝ ܦܬܘܬ̈ܐ ܝܠܗ ܟܠܗ، ܢܘܗܪܐ ܕܝܗ على أوعد. ܦܒܘܥܕ ܠܐ ܝܠܗ ܒܝܬ عربي، ܥܪܒܝܐ ܝܢܐ ܫܩܝܠܐ ܡܢܢ. ܪܒܝ ܣܡܝܪ ܡܘܦܠܚ ܠܗ ܓܘ ܒܘܥܕܐ ܕܪܘܐ، ܝܥܢܝ أبعاد ܕܪܘܐ، ܝܠܗ ܒܠܫܢܐ ܕܝܢ، ܘܠܐ ܝܠܗ ܢܘܟܪܝܬܐ. ܘܐܝܟ ܕܐܡܝܪܗ ܪܒܝ ܩܫܐ، ܐܘܡܘܬ̈ܐ ܐܚܪ̈ܢܐ ܫܩܝܠܐ ܝܢܐ ܡܢܢ، ܘܝܗܒܚ ܩܐ ܐܚܪ̈ܢܐ، ܘܥܒܕܚ ܠܘܢܐ ܪܒܐ ܚܒܪ̈ܢܐ، ܐܕܝܘܡ ܕܪܐ ܝܠܗ إنه ܩܕ ܕܥܪܚ ܠܕܐܢܝ ܚܒܪ̈ܢܐ ܕܝܢ ܘܡܕܥܪܚ ܠܗ ܣܒܒ ܐܢܝ ܕܠܫܢܐ ܕܝܢ ܝܢܐ، ܘܠܫܢܐ ܕܪܝܐ ܐܝܟ ܕܦܩܕ ܠܗ ܪܒܝ ܩܫܐ. ܗܠܒܬ ܠܐ ܝܠܗ ܣܢܝܩܬܐ ܟܠ ܐܢܝ ܡܢܕܝܢ̈ܐ ܕܐܡܪܢ ܠܗ، ܒܫܒܩܢ ܠܘܟܘܢ ܥܡ ܪܒܝ ܣܡܝܪ، ܗܘ ܒܬ ܡܢܗܪ ܠܘܟܘܢ ܒܘܬ ܪܘܐ. تفضل. ܟܗܢ̈ܐ، ܡܫܡܫܢ̈ܐ ܘܡܠܦܢ̈ܐ ܝܩܝܪ̈ܐ، ܚܬܘܬܝ، ܐܚܘܢܘܬܝ، ܐܕܝܘܡ ܐܝܩܪܐ ܝܠܗ ܩܐܠܝ ܕܟܠܝܘܢ ܠܐܟܐ ܥܡܘܟܘܢ ܘܗܘܐ ܚܕ ܡܢ ܪܥܝܢܝ ܠܐܟܐ. ܘܪܒܐ ܛܥܢܐ ܝܘܢ ܡܢܬܐ ܒܐܝܐ ܥܕܢܐ ܠܟܠ ܐܢܝ ܕܚܘܦܛܢ̈ܐ ܕܡܘܬܐ ܝܢܐ ܐܝܐ ܟܫܝܪܘܬܐ ܠܐܝܬܘܬܐ، ܘܦܪܝܫܐܝܬ ܡܕܒܪܢܐ ܕܐܗܐ ܒܝܬ ܨܡܚܐ، ܒܝܬ ܨܡܚܐ ܕܒܒܠ. ܡܓܕ ܡܘܕܟܪܗ ܪܒܝ ܡܘܫܐ، ܐܗܐ ܡܡܠܠܐ ܒܬ ܗܘܐ ܒܘܬ ܪܘܐ. ܡܛܠ ܪܘܐ ܝܠܗ ܚܕ ܡܢ ܝܪܬܘܬܢ ܐܬܘܪܝܬܐ، ܘܡܢܚܐ ܡܪܝ ܬܐܘܡܐ ܟܬܝܒܐ ܝܠܗ ܡܬܠ̈ܐ ܥܡܡܝ̈ܐ، ܝܥܢܝ ܗܪ ܒܐܣܪܐ ܝܠܗ ܒܝܪܬܘܬܢ ܥܡܡܝܬܐ ܘܗܪ ܒܠܫܢܢ ܒܐܝ ܥܕܢܐ. ܩܕܡܝܬܐ ܒܬ ܚܙܚ ܡܐ ܝܠܗ ܪܘܐ ܘܡܐܝܟܐ ܝܠܗ ܐܬܝܐ ܐܗܐ ܐܬܝܬܐ ܐܝܐ ܡܠܬܐ ܪܘܐ. ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܟܬܝܒܐ ܝܠܗ ܚܕ ܟܬܒܐ ܕܪܘܐ، ܙܡܝܪ̈ܬܐ ܕܪ̈ܘܬܐ، ܘܪܒܝ ܥܒܕܝܫܘܥ ܡܠܟܘ ܥܡ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܐܦ ܐܢܝ ܟܬܝܒܐ ܝܢܐ ܚܕ ܟܬܒܐ ܒܫܡܐ ܕܒܗܪܐ ܕܩܝܢܬܐ ܪܘܐ. ܘܓܘ ܬܪܘܝ ܕܐܢܝ ܟܬܒ̈ܐ ܡܙܒܘܛܐ ܝܢܐ ܩܕ ܡܠܬܐ ܪܘܐ ܐܬܝܬܐ ܝܠܗ ܡܢ ܪܘܝܐ. ܘܩܡܘܕܝ ܝܠܗ ܗܕܟܐ؟ ܐܢܫ̈ܐ ܒܫܘܪܝܐ ܠܐ ܙܡܪܝ ܗܘܘ ܙܡܝܪ̈ܬܐ ܕܪܘܐ ܐܢ ܠܐ ܫܬܝ ܗܘܘ. ܟܕ ܝܕܥܚ ܐܚܢܝ ܡܢ ܙܒܢܐ ܕܡܫܝܚܝܘܬܐ، ܡܢ ܫܘܪܝܐ ܕܡܫܝܚܝܘܬܐ، ܥܕܬܐ ܡܘܦܠܚ ܠܗ ܠܫܢܢ ܩܐ ܪ̈ܙܐ ܘܛܟܣ̈ܐ ܘܩܠ̈ܐ ܘܟܠ ܡܢܕܝ. ܚܙܐ ܠܗܘܢ ܐܗܐ ܠܫܢܐ ܐܝܟ ܚܕ ܠܫܢܐ ܡܪܢܝܐ، ܘܠܐ ܗܘܝܐ ܒܐܗܐ ܠܫܢܐ ܕܦܐܫ ܙܡܪܐ ܕܚܘܒܐ ܘܡܚܘܙܘܬܐ. ܘܙܡܝܪ̈ܝܬܐ ܕܪܘܐ ܡܢ ܫܘܪܝܐ ܝܗܘܘ ܙܡܝܪ̈ܝܬܐ ܕܚܘܒܐ ܘܡܚܘܙܘܬܐ ܘܓܢܣܝܘܬܐ. ܡܢ ܗܕܟ ܐܢܫ̈ܐ ܠܐ ܙܡܪܝ ܗܘܘ ܠܗܘܢ ܐܢ ܠܐ ܗܘܝ ܫܬܝ̈ܐ. ܘܦܝܫܐ ܝܢܐ ܙܡܝܪ̈ܐ ܗܠܒܬ ܒܢܝ̈ ܗܟܪܝ ܘܚܕܪ̈ܘܢܐ. ܘܝܗܘܐ ܡܨܚ ܕܐܡܪܚ ܚܕ ܩܘܡܐ ܚܕ ܪܒܝܠܟܘܢ. ܣܒܒ ܗܪ ܒܗܝ ܓܗܐ ܕܗܘܐ ܗܘܐ ܐܢܫ̈ܐ ܡܗܘܡܢ̈ܐ ܘܪܚܫܢ̈ܐ ܠܥܕܬܐ ܘܡܚܒܢ̈ܐ ܕܥܕܬܝܗܝ، ܗܪ ܙܡܪܝ ܗܘܘ ܓܘ ܥܕܢܐ ܕܪܘܝܘܬܐ ܦܪܝܫܬܐ ܗܘܐ ܡܢܝܗܝ، ܙܡܪܝ ܗܘܘ ܐܢܝ ܙܡܝܪ̈ܝܬܐ ܕܚܘܒܐ ܘܡܚܘܙܘܬܐ. ܘܐܝܐ ܝܠܗ ܚܕܐ ܝܪܬܘܬܐ ܪܒܐ ܥܬܝܩܬܐ، ܠܐ ܝܕܥܚ ܡܢ ܐܝܡܢ، ܒܣ ܝܠܗ ܡܐܐ ܕܫܢ̈ܐ. ܘܟܠܝܗܝ ܙܡܪ̈ܐ ܥܡܡܝ̈ܐ، ܠܝܬܢ ܚܕ ܟܬܒܐ ܝܢ ܚܕ ܡܠܚܡܢܐ، ܐܠܐ ܡܢ ܕܪܐ ܠܕܪܐ ܘܡܢ ܙܒܢܐ ܠܙܒܢܐ ܗܘܝܐ ܝܢܐ ܪܒܐ ܟܬܒ̈ܐ ܘܪܒܐ ܡܠܚܡܢ̈ܐ. ܩܐ ܗܕܟܐ ܒܫܡܥܚ ܪܒܐ ܥܘܢܝܬ̈ܐ ܕܪ̈ܘܐ. ܬܪܘܝ ܐܢܝ ܟܬܒ̈ܐ ܡܦܠܘܚܐ ܝܢܐ ܚܒܪܐ ܕܥܘܢܝܬܐ ܩܐ ܚܕ ܒܝܬܐ ܕܪ̈ܘܐ. ܡܢ ܗܕܟܐ ܐܦ ܐܢܐ ܐܡܪܢ ܥܘܢܝܬܐ ܝܢ ܥܘܢܝܬܐ ܕܪ̈ܘܐ. ܘܙܡܝܪ̈ܬܐ ܕܪ̈ܘܐ، ܠܐ ܝܘܚ ܒܐܡܪܐ ܙܡܪܐ، ܙܡܝܪ̈ܬܐ ܝܢܐ، ܝܥܢܝ ܪܒܐ ܝܠܗ، ܐܦ ܙܡܪܐ ܚܫܒܬܐ ܝܠܗ. ܒܣ ܠܐ ܝܠܗ ܚܕ ܙܡܝܪܬܐ. ܝܠܗ ܒܢܝܬܐ ܠܚܕ ܡܢܝܢܐ ܠܐ ܡܬܚܡܐ ܕܥܘܢܝܬ̈ܐ. ܡܕܡܝܪܝ، ܐܢܝ ܥܘܢܝܬ̈ܐ ܒܙܝܕܐ ܝܢܐ ܘܙܝܕܐ ܝܢܐ، ܫܢܬܐ ܒܬܪ ܫܢܬܐ ܘܥܕܢܐ ܒܬܪ ܥܕܢܐ. ܝܥܢܝ ܠܝܬ ܠܗ، ܠܐ ܝܢܐ ܡܬܚܡܐ، ܠܐ ܝܕܥܚ ܟܡܐ ܥܘܢܝܬ̈ܐ ܝܢܐ. ܐܝܢܐ ܟܠ ܥܘܢܝܬܐ ܒܢܝܬܐ ܝܠܗ ܥܠ ܬܠܬܐ ܚܒܩ̈ܐ، ܘܟܠ ܚܒܩܐ ܒܢܝܐ ܝܠܗ ܥܠ ܫܒܥܐ ܗܓܝܢ̈ܐ، ܫܒܥܐ ܩܠ̈ܐ. ܡܚܕ ܒܚܙܝܐ ܝܘܚ ܚܕ ܛܘܦܣܐ ܕܐܡܪܐ ܝܠܗ: ܝܐ ܠܠܐ ܥܒܘܕ ܠܗ ܒܡܝܢܬܐ، ܚܘܠܐ ܝܗܘܐ ܡܙܘܙܘܟ ܙܒܝܢܬܐ، ܟܠ ܡܢܫܘܩܬܝ ܟܘܕܢܬܐ. ܐܢ ܚܙܚ ܠܐܟܐ ܘܦܠܚ ܠܗ ܠܐܢܝ ܩܠ̈ܐ، ܟܠ ܡܚܕ ܒܚܙܝܐ، ܟܠ ܓܘ ܚܒܩܐ ܒܘܠܐ ܝܠܗ ܫܒܥܐ ܩܠ̈ܐ. ܝܐ ܠܠܐ ܥܒܘܕ ܠܗ ܒܡܝܢܬܐ. ܘܗܪ ܗܕܟ. ܐܝ ܝܠܗ ܩܠܒܐ ܝܢ ܡܫܘܚܬܐ ܝܢ ܟܝܠܐ ܕܐܝܐ ܡܫܘܚܬܐ ܕܐܢܝ ܙܡܝܪ̈ܝܬܐ. ܘܡܚܕ ܡܘܕܟܪܗ ܪܒܝ ܡܘܫܐ ܩܕ ܒܘܥܕܐ ܝܠܗ ܚܒܪܐ ܐܬܘܪܝܐ، ܘܐܝܬ ܬܠܬܐ ܒܘܥܕ̈ܐ ܪ̈ܫܝܐ، ܐܢܝ ܕܝܢܐ ܪܝܫ ܫܝܢ ܘܬܘ، ܝܢ X، Y، Z. ܘܢܝܫܝ ܡܐܟܐ ܡܠܐ ܩܕ ܐܝܬ، ܝܥܢܝ، ܐܢ ܒܪܚ ܒܘܥܕ̈ܐ ܚܕܬ̈ܐ، ܝܢ ܡܦܠܚܚ ܒܘܥܕ̈ܐ ܚܕܬ̈ܐ، ܩܕ ܠܚܡܝ ܥܡ ܙܒܢܐ، ܥܡ ܕܘܟܬܐ ܘܥܡ ܕܐܝܐ ܡܬܛܘܪܢܘܬܐ. ܩܐ ܛܘܦܣܐ ܐܢܝ ܙܡܝܪ̈ܬܐ ܕܪ̈ܘܐ ܦܝܫܐ ܡܘܠܚܡܐ، ܝܥܢܝ ܒܘܫܝܘܬܐ، ܗܠܒܬ ܒܬܪ ܕܐܝܓܗ، ܒܬܪ ܕܥܡܐ ܐܬܐ ܠܗ ܠܚܒܘܪ ܘܠܕܫܬܐ ܕܢܝܢܘܐ ܘܠܡܬܘ̈ܬܐ ܐܚܪ̈ܢܐ ܕܓܪܒܝܐ ܝܢܐ، ܡܘܥܒܪܐ ܥܘܢܝܬ̈ܐ ܚܕܬ̈ܐ ܓܘ ܪ̈ܘܐ، ܒܣ ܗܪ ܠܐ ܕܘܟܬܐ ܝܠܗ، ܐܝܟ ܕܐܡܪܚ، ܝܗܘܐ ܒܘܬ ܚܘܒܐ ܘܡܘܠܚܡܐ ܝܢܐ ܥܘܢܝܬ̈ܐ ܒܘܬ ܓܢܒܪܘܬܐ، ܒܘܬ ܡܚܘܙܘܬܐ، ܘܓܘ ܚܕ ܟܝܢܐ ܝܢ ܚܕ ܡܚܕܘܪܐ ܕܓܢܗ. ܐܕܝܘܡ ܝܘܡܐ، ܟܕ ܥܡܐ ܐܬܘܪܝܐ ܒܘܪܒܙܐ ܝܠܗ ܓܘ ܪܒܐ ܐܬܪ̈ܘܬܐ، ܪܒܐ ܡܚܕܘܪ̈ܐ ܦܪ̈ܝܫܐ، ܡܢ ܗܕܟ ܘܙܒܢܐ ܚܕ ܙܒܢܐ ܐܚܪܢܐ ܝܠܗ، ܐܝܬܠܢ ܬܘܩܢ̈ܐ، ܐܝܬܠܢ ܝܘܠܦܢ̈ܐ، ܡܢ ܗܕܟ ܡܦܠܚܚ ܪ̈ܘܐ ܓܘ ܕܐܢܝ ܚܩܠ̈ܐ ܦܪ̈ܝܫܐ، ܡܦܠܚܚ ܒܘܥܕ̈ܐ ܐܚܪ̈ܢܐ ܡܚܕܘܢ ܡܪܐ. ܩܐ ܛܘܦܣܐ، ܐܝܬܠܢ ܚܕܐ ܥܘܢܝܬܐ ܕܒܐܡܪܐ ܝܠܗ: ܬܫܪܝܢ ܠܗ ܡܐܕܝܘܡ ܒܬܪ، ܛܪܦܐ ܕܐܝܠܢ̈ܐ ܢܛܪ، ܘܠܒܐ ܕܒܪܝܐ ܒܩܛܪ. ܐܢ ܚܕ ܝܠܢ ܝܢ ܡܢ ܢܩܒܢ ܕܠܐ ܝܢܐ ܚܝܐ ܓܘ ܕܗܘ ܙܒܢܐ ܘܕܗܝ ܕܘܟܬܐ، ܠܐ ܦܪܡܝ ܡܘܕܝ ܝܠܗ ܢܝܫܐ. ܦܪܡܐ ܝܠܗ ܩܕ ܬܫܪܝܢ ܝܠܗ ܡܐܕܝܘܡ ܒܬܪ، ܘܛܪܦܐ ܕܐܝܠܢ̈ܐ ܐܦ ܠܐܟܐ ܒܢܛܪܐ ܝܢܐ. ܐܝܢܐ ܡܘܕܝ ܝܢܐ ܒܪܝܐ، ܐܢ ܒܩܪܚ ܓܘܢܩܢ ܚܕ ܡܬܢ، ܠܐ ܝܕܥܝ. ܘܩܡܘ ܠܒܝܗܝ ܒܩܛܪ، ܝܥܢܝ ܒܫܩܠ ܬܗܘܐ ܚܫܐ ܓܘ ܕܗܘ ܠܒܝܗܝ. ܐܚܢܢ ܝܕܥܚ ܩܕ ܒܪܝܐ ܒܥܕܢܐ ܡܢ ܢܝܣܢ ܗܠ ܬܫܪܝܢ، ܐܙܠܝ ܗܘܘ ܪ̈ܥܝܐ ܥܡ ܥܪ̈ܒܐ، ܐܘܪ̈ܙܐ، ܪ̈ܥܝܐ ܐܘܪ̈ܙܐ، ܢܩܒ̈ܐ، ܐܙܠܝ ܗܘܘ ܩܕ ܚܠܒܝ ܗܘܘ ܠܗܘܢ ܢܩܒ̈ܐ. ܓܘ ܕܗܝ ܕܒܪܚܫܐ ܝܢܐ ܒܬܦܩܐ ܝܢܐ ܒܚܕܕܐ، ܗܘܝܐ ܝܠܗ ܚܘܒܐ، ܗܘܝܐ ܝܠܗ ܡܚܘܙܘܬܐ، ܐܝܡܢ ܢܩܒ̈ܐ ܬܦܩܐ ܝܢܐ ܒܐܘܪ̈ܙܐ. ܐܝܢܐ ܠܝܬ ܗܝ ܒܪܝܐ، ܠܝܬ ܗܝ ܚܘܫܬܐ، ܠܝܬ ܗܝ ܕܐܙܠܝ ܬܦܩܝ ܒܚܕܕܐ، ܒܟܠܝܐ ܝܠܗ. ܡܢ ܗܕܟ ܥܒܪܐ ܝܠܗ ܚܫܐ ܓܘ ܠܒܐ ܕܐܢܝ ܒܪܝܐ ܘܕܐܢܝ ܪ̈ܥܝܐ، ܗܠܒܬ ܒܪܝܬܐ ܘܪܥܝܐ، ܡܢ ܕܐܗܐ ܒܬ ܕܘܪܐ ܚܕܐ ܥܕܢܐ ܝܪܝܟܬܐ ܗܠ ܐܝܓܗ ܕܡܨܝ ܕܚܙܝ ܚܕܕܐ. ܗܕܟܐ ܐܚܢܢ ܩܡܘ ܠܐ ܡܦܠܚܚ، ܦܩܕܘܢ. ܡܘܪܐ ܚܒܪܐ ܕܒܪܝܬܐ، ܒܠܟܐ ܚܕܟܡܐ ܠܐ ܝܕܥܝ ܡܘܕܝ ܡܥܢܝܐ ܕܝܗ. ܒܪܝܬܐ ܝܗܘܐ ܢܩܒ̈ܐ ܕܐܙܠܝ ܗܘܘ، ܥܪ̈ܒܐ ܗܘܝ ܗܘܘ ܢܘܒܠܐ ܠܚܕܐ ܕܘܟܬܐ ܕܡܪܥܝܐ، ܘܢܩܒ̈ܐ ܐܙܠܝ ܗܘܘ ܩܕ ܚܠܒܝ ܗܘܘ ܠܗ ܚܠܒܐ ܘܡܝܬܝ ܗܘܘ ܠܗ ܠܒܝܬܐ. ܐܝܐ ܝܠܗ ܒܪܝܐ، ܒܪܝܬܐ. ܕܐܟܝ؟ ܒܬܪ ܟܘܬܪܐ. ܐܘܟܝ، ܠܐ ܝܕܥܢ ܐܝܡܢ ܕܗܘܐ ܥܕܢܐ، ܒܣ ܒܬܪ ܟܘܬܪܐ. ܚܠܘܢܝܬܐ. ܚܠܘܢܝܬܐ. ܐܘܟܝ. ܪܒܐ ܨܦܝܝ. ܗܝܓܗ ܐܢܐ ܡܬܚܡܘܢ، ܡܬܚܡܢܝ ܐܡܪܝ ܩܡܘ ܠܐ ܡܠܚܡܚ ܥܘܢܝܬܐ ܕܠܚܡܝ ܡܝܐ ܘܕܪܐ ܩܐ ܝܠܢ ܘܒܢܬܢ، ܒܪܝܐ ܘܪܝܐ ܘܡܪܥܝܐ ܠܐ ܝܕܥܝ ܡܐ ܝܠܗ، ܩܡܘ ܟܠܗ ܝܕܥܝ ܩܕ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܕܚܕܪܘܢܢ. ܒܣ ܡܢ ܩܕܡ ܟܠ ܡܢܕܝ، ܒܬ ܡܕܥܢ ܡܘܕܝ ܝܠܗ ܥܠܬܐ ܘܢܝܫܐ. ܡܢܕܝ ܩܕܡܝܐ ܩܕ ܝܕܥܚ ܐܚܢܢ ܒܚܝܐ ܝܘܚ ܓܘ ܙܒܢܐ ܕܩܠܘܠܘܬܐ، ܙܒܢܐ ܕܣܘܪܗܒܐ. ܠܝܬ ܠܢ ܥܕܢܐ. ܐܝܩܘܬܐ ܥܕܢܐ ܪܒܐ ܥܝܩܬܐ ܝܠܗ. ܐܝܬ ܚܟܡܝܘܬܐ ܪܒܐ ܪܒܐ ܪܒܬܐ ܕܡܕܥܢܘܬܐ ܕܝܘܕܥܐ، ܡܕܥܢܘܬܐ ܕܝܢܐ ܒܐܬܝܐ ܒܐܘܪܚܐ ܕܢܘܠܐ ܐܠܟܬܪܘܢܝܐ ܕinternet. ܩܐ ܗܕܟܐ ܘܡܦܠܚܚ Facebook ܐܘ ܐܚܪܢܐ ܐܘ ܐܚܪܢܐ، ܗܡܫܐ ܒܐܬܝܐ ܝܢܐ ܡܢܕܝܢ̈ܐ ܚܕܬ̈ܐ. ܝܠܢ ܘܒܢܬܢ ܠܝܬ ܠܗܘܢ ܥܕܢܐ ܕܝܬܒܝ ܩܪܝ ܡܘܫܚܬܐ ܝܪܝܟܐ ܝܢ ܟܬܒܬܐ ܝܪܝܟܬܐ. ܩܐ ܗܕܟܐ ܥܘܢܝܬܐ ܕܪܘܐ ܪܒܐ ܠܚܝܡܐ ܝܢܐ. ܨܠܐ ܚܕ ܡܢܕܝ ܟܪܝܐ، ܐܝ ܝܠܘܦܐ ܒܩܪܐ ܝܢܐ، ܠܐ ܝܠܗ ܗܘܓܐ ܕܗܘܐ ܝܠܘܦܐ، ܟܠ ܕܗܘܐ ܥܠܝܡܐ ܓܘܪܐ ܒܩܪܝ ܠܗ. ܘܐܢ ܚܫܚܬܐ ܝܢ ܚܒܪ̈ܢܐ ܥܣܩܐ ܕܦܐܫ ܟܬܝܒܐ ܢܘܗܪܝ، ܡܘܕܝ ܝܠܗ ܣܘܟܠܝ. ܩܐ ܗܕܟܐ ܒܥܝܚ ܒܐܝܐ ܐܘܪܚܐ ܓܪܫܚ ܚܘܒܐ ܕܒܢܬܢ ܘܒܢܘܢܢ ܩܐ ܠܫܢܝܗܝ. ܝܥܢܝ ܡܦܠܚܚ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܡܕܟܪ ܗܘܐ ܠܗ ܐܦ ܪܒܝ ܩܫܐ، ܩܕ ܐܗܐ ܢܘܠܐ ܐܠܟܬܪܘܢܝܐ ܚܕ ܐܘܪܚܐ ܪܒܐ ܫܦܝܪܬܐ ܝܠܗ ܘܪܒܐ ܠܚܝܡܬܐ ܝܠܗ ܩܕ ܡܦܠܚܚ ܠܗ. ܘܩܕ ܥܒܪ ܚܘܒܐ ܡܐܟ ܕܐܡܪܢ ܕܠܫܢܐ ܓܘ ܦܪܝܫܐܝܬ ܒܢܘܢܢ ܘܒܢܬܢ. ܘܒܬ ܚܡܚ ܠܗ ܗܠܒܬ ܓܘ ܕܗܝ ܥܕܢܐ ܐܝܐ ܝܪܬܘܬܐ ܕܝܠܗ ܒܐܠܦ̈ܐ ܕܫܢ̈ܐ ܒܬ ܡܛܘܪܚ ܠܗ ܘܢܒܠܚ ܠܗ ܠܩܕܡܐ. ܩܐ ܛܘܦܣܐ، ܐܕܝܘܡ ܝܘܡܐ ܝܠܢ ܒܢܬܢ ܝܕܥܝ ܡܘܕܝ ܝܠܗ ܦܝܬܣܐ، ܝܢ ܦܝܬܣܐ ܒܘܬܝܟ، ܚܢܘܬܐ ܕܦܝܬܣܐ. ܩܡܘ ܠܐ ܟܬܒܚ ܚܕ ܥܘܢܝܬܐ ܒܝܗ؟ ܒܐܡܪܐ ܝܠܗ، ܡܢ ܩܕܡ ܚܢܘܬܐ ܦܝܕܠܗ، ܠܒܝ ܙܥܘܪܐ ܡܘܪܩܕܠܗ، ܘܦܝܬܣܐ ܒܐܬܘܢܐ ܩܕܠܗ. ܡܛܐ ܠܗ ܦܝܬܣܐ ܓܘ ܕܐܗܐ ܦܪܢܐ، ܓܘ ܕܐܗܐ ܐܬܘܢܐ، ܦܝܕܠܗ ܕܐܗܐ ܢܩܒܐ، ܓܪܫ ܠܗ ܗܘܫܐ ܕܝܗ، ܘܐܡܘܢ ܫܝܠܗ ܓܢܗ ܩܕܠܗ ܦܝܬܣܐ. ܐܝܐ ܒܘܫ ܦܪܡܝ ܠܗ ܡܢ ܦܪܡܝ ܠܗ ܕܒܪܝܬܐ ܘܠܒܐ ܚܛܝܪܐ ܠܗ. ܐܘܟܝ، ܪܒܐ ܨܦܝܝ. ܩܐ ܛܘܦܣܐ، ܐܫܟܝܦܐ ܝܠܗ ܪܫܝܐ، ܨܨܐ ܓܘ ܡܣܢܐ ܡܚܝܐ، ܟܠ ܝܘܡܐ ܘܠܝܠܐ ܫܗܝܐ. ܩܕ ܝܕܥܚ ܡܚܙܐ ܩܕ ܐܝܬܠܢ ܚܒܪܐ ܩܐ ܕܐܗܐ ܡܛܪܣܢܐ ܕܡܣܢܐ، ܕܐܡܪܚ ܠܗ ܡܛܪܣܢܐ ܕܨܘܠܐ. ܗܪ ܓܘ ܕܗܝ ܥܕܢܐ ܒܬ ܝܠܦܝ ܠܗ ܐܗܐ ܚܒܪܐ، ܘܒܬ ܝܠܦܝ ܨܨܐ ܡܘܕܝ ܝܠܗ ܘܡܣܢܐ ܡܘܕܝ ܝܠܗ. ܩܐ ܗܕܟܐ ܢܘܗܪ̈ܐ ܘܦܘܫܩ̈ܐ ܦܝܫܝ ܡܘܬܒܐ ܕܦܢܐ ܟܠ ܥܘܢܝܬܐ ܕܐܢ ܚܫܚܬܐ ܕܝܢܐ ܥܣܩܐ ܕܚܫܒܚ ܩܕ ܚܕܟܡܐ ܡܢ ܒܢܘܢܢ ܘܒܢܬܢ ܠܐ ܦܪܡܝ ܠܗ. ܚܒܪܐ ܐܫܟܦܐ. ܗܐ. ܐܣܟܦܝ. ܗܐ. ܣܘܪܬ ܝܠܗ. ܗܐ، ܚܒܪܐ ܣܘܪܬ ܝܠܗ. ܗܐ. ܘܨܘܠܐ ܡܣܢܐ، ܐܦ ܐܡܪܐ ܝܠܗ ܐܫܟܦܐ. ܒܣ ܓܘ ܟܬܒܝܬܐ ܠܐ ܝܘܢ ܚܙܝܐ ܟܬܒܐ ܓܘ ܟܘܢܫ ܡܠܐ ܒܐܡܪܐ ܝܠܗ. ܒܣ ܓܘ ܟܬܒܝܬܐ ܚܙܝܘܢ ܡܣܢܐ، ܒܣ ܠܐ ܝܘܢ ܚܙܝܐ ܟܬܒܐ ܐܫܟܦܐ. ܐܝܬܠܝ copies ܕܐܢܝ ܟܠܝܗܝ ܠܐܟܐ. ܒܕ ܝܗܒܢ ܒܬܪ ܕܦܪܩܚ ܗܠܒܬ ܡܢ ܡܡܠܠܐ، ܘܐܝܡܢ ܕܝܬܒܚ ܓܘ ܡܢ ܗܘܪܦܐ ܘܦܠܚܚ، ܐܝܬܠܝ ܟܠܝܗܝ ܐܢܝ copy ܕܐܢܝ ܩܐ ܟܠܘܟܘܢ. ܩܐ ܛܘܦܣܐ، ܩܡܘ ܠܐ ܡܦܠܚܚ ܠܗ ܓܘ ܚܩܠ̈ܐ ܐܚܪ̈ܢܐ ܦܪ̈ܝܫܐ، ܬܘܩܢ̈ܐ، mechanic، ܘܒܚܕ ܐܘܪܚܐ ܩܕ ܚܡܠܝ ܦܪܝܫܐܝܬ ܓܘܢܩ̈ܐ ܘܚܡܬܐ. ܚܕܝܐ ܚܕܐ ܣܒܬܐ ܡܠܘܦܐ ܝܠܗ ܩܐ ܢܘܓܐ ܕܝܗ، ܕܐܟܝ ܒܬ ܥܒܕ ܝܠܗ ܐܝܡܢ ܕܡܙܝܥܢܐ ܕܪܕܝܬܐ ܚܪܝܒܐ ܝܠܗ. ܒܐܡܪܐ ܝܠܗ، ܢܘܓܝ ܫܩܘܠ ܠܗ ܩܕܝܠܐ، ܟܣܝܬܐ ܕܡܙܝܥܢܐ ܫܪܝ ܠܗ، ܥܠܬܐ ܕܡܨܡܢ̈ܐ ܝܠܗ. ܩܕܝܠܐ، ܫܪܚ ܠܗ، ܐܦ ܥܪܒܝܐ ܐܡܪܝ مفتاح، ܐܦ ܣܘܝܕܝܐ ܐܡܪܝ nyckel. ܩܡܘ ܠܐ ܡܦܠܚܚ ܐܦ ܐܚܢܢ ܗܘ ܚܒܪܐ ܗܪ ܒܗܘ ܣܘܟܠܐ، ܩܕܝܠܐ ܕܚܠܘܠܐ. ܘܟܣܝܐ ܝܠܗ motor lock. ܘܡܨܡܢ̈ܐ ܝܢܐ ܐܢܝ ܕܦܬܚܝ ܘܟܝܡܝ، ܡܝ ܐܡܪܝ ܠܗ ventiler. ܓܘ ܕܗܝ ܥܕܢܐ، ܒܚܕ ܐܘܪܚܐ ܡܚܕ ܐܡܪܐ، ܕܓܪܫܐ ܠܗ ܚܘܒܐ ܕܝܠ̈ܐ ܘܒܢܬ̈ܐ ܩܐ ܠܫܢܐ. ܘܬܗܘܝ ܡܢܝܗܝ ܨܘܪ̈ܝܬܐ ܘܐܦܢ ܗܘܝܐ ܚܕܟܐ ܡܓܚ ܟܢܬܐ ܗܪ ܨܦܝܝ ܒܬ ܗܘܝܐ. ܩܐ ܗܕܟܐ ܘܪܒܐ ܐܢܢܩܝܬܐ ܝܠܗ ܐܢܝ ܦܪܣܝ ܓܘ ܕܐܗܐ ܢܘܠܐ. ܝܥܢܝ ܐܝܡܢ ܒܥܝܚ ܐܢ ܠܫܢܢ ܡܒܝܢ ܓܘ ܪܒܐ ܪܒܐ ܦܬܘ̈ܬܐ ܓܘ ܐܘܐ ܢܘܠܐ ܐܠܟܬܪܘܢܝܐ، ܒܬ ܚܙܝ ܒܢܘܢ̈ܐ ܒܢܬ̈ܢ، ܗܐ، ܠܫܢܢ ܐܢܢܩܝܐ ܝܠܗ، ܝܠܗ ܡܒܝܘܢܐ، ܠܐ ܝܠܗ ܛܠܝܩܐ، ܠܐ ܝܠܗ ܛܫܝܐ. ܒܬ ܗܘܐ ܠܗܘܢ ܚܘܒܐ، ܒܬ ܗܘܐ ܠܗܘܢ ܐܝܩܝܪܬ ܩܕ ܝܠܦܝ ܠܗ. ܗܠܒܬ ܡܨܚ ܓܘ ܚܘܒܐ ܗܡܫܐ ܓܘ ܟܠ ܙܒܢܐ ܘܟܠ ܡܚܕܘܪܐ ܗܪ ܗܘ ܚܘܒܐ ܝܠܗ. ܩܐ ܛܘܦܣܐ ܐܝܡܢ ܕܚܙܐ ܠܝ ܐܝܐ ܨܘܪܬܐ، ܬܪܝ ܠܒ̈ܐ ܦܝܫܐ ܝܢܐ ܚܕ ܠܒܐ، ܟܬܒ ܠܝ: ܠܒܝ ܘܠܒܟ ܚܕ ܠܒܐ، ܟܦܝܫܐ ܝܠܗ ܒܚܕ ܥܘܒܐ، ܬܚܘܬ ܡܫܠܛܢܘܬܐ ܕܚܘܒܐ. ܐܗܐ ܚܘܒܐ ܝܠܗ ܡܫܠܛܘܢܐ ܠܐܢܝ ܠܒܘ̈ܬܐ ܕܒܩܪܒܐ ܝܢܐ ܦܝܫܐ ܝܢܐ ܚܕ ܠܒܐ. ܚܙܐ ܠܝ ܚܕܐ ܨܘܪܬܐ ܐܚܪܬܐ، ܚܙܐ ܠܝ ܚܕ ܟܠܒܐ ܠܒܝܫܐ ܥܣܪ ܩܕܠܐ، ܘܟܬܒ ܠܝ: ܠܒܝܫܐ ܝܠܗ ܥܣܪ ܩܕܠܐ، ܚܝܪܐ ܒܐܘܦܩܐ ܘܒܚܡܠܐ، ܠܐܦ ܚܕ ܠܐ ܝܗܒܠ ܒܠܐ. ܘܡܬܘܒܐ ܝܘܢ ܬܡܐ ܡܘܕܝ ܝܠܗ ܥܣܪ ܩܕܠܐ ܘܡܘܕܝ ܝܠܗ ܐܘܦܩܐ. ܡܢ ܨܘܪ̈ܝܬܐ ܡܚܕ ܐܡܝܪܝ، ܘܒܚܕܐ ܐܘܪܚܐ ܒܣܝܡܬܐ ܩܕ ܚܡܠܝ ܘܓܪܫܝ ܡܚܕ ܐܡܝܪܝ ܚܘܒܐ ܕܝܠ̈ܐ ܘܒܢܬ̈ܐ. ܚܕܐ ܓܗܐ ܚܕܐ ܬܦܩܬܐ ܡܢ ܡܚܘܪܐ ܐܬܘܪܝܐ ܢܝܢܘܣ ܢܝܪܪܝ، ܦܫܡܬܐ ܓܘܪܬܐ، ܒܪܘܢܗ ܐܘ ܓܘܪܐ ܡܝܬ ܗܘܐ ܠܗ ܡܢ ܩܕܡ ܚܕܟܡܐ ܥܕܢܐ، ܪܒܐ ܥܠܬܐ ܕܦܫܡܬܐ. ܡܢ ܕܗܝ، ܓܘ ܕܗܝ ܬܦܩܬܐ ܒܐܡܪܐ ܝܠܗ، ܡܚܘܪܐ ܝܠܗ ܣܗܕܐ ܕܙܒܢܐ. ܝܥܢܝ ܡܚܘܪܐ ܟܬܒ ܡܘܕܝ ܝܠܗ ܩܘܘܡܐ ܓܘ ܙܒܢܐ ܕܝܢ، ܝܠܗ ܚܕ ܣܗܕܐ ܕܥܝܢܐ ܕܒܟܬܒܐ ܝܠܗ ܩܘܡܝܬܐ. ܩܐ ܛܘܦܣܐ، ܡܘܡܪܐ ܝܠܗ ܪܫܢ ܥܪܒܝܐ، ܐܚܢܝ ܕܝܘܚ ܩܝܡܐ ܓܘ ܐܬܪ̈ܘܬܐ ܥܪܒܝ̈ܐ، أمة عربية واحدة، ܕܝܠܗ من المحيط إلى الخليج، ܡܢ ܐܘܩܝܢܘܣ ܠܒܪܩܩܐ. ܡܘܕܝ ܝܠܗ ܒܪܝܐ، ܡܘܕܝ ܝܘܚ ܒܚܙܝܐ ܬܡܐ؟ ܡܢ ܐܘܩܝܢܘܣ ܠܒܪܩܩܐ، ܐܟܬܐ ܘܩܛܠܐ ܕܠܐ ܦܪܩܐ، ܘܣܟܠܘܬܐ ܠܡܘܚܐ ܫܚܩܐ. ܣܟܠܘܬܐ ܝܠܗ ܒܩܪܡܬܐ ܝܠܗ، ܫܚܩܬܐ ܝܠܗ ܐܗܐ ܡܘܚܐ ܕܐܢܝ ܐܢܫ̈ܐ ܕܝܢܐ ܕܐܝܬ ܐܝܐ ܣܢܝܘܬܐ ܘܐܗܐ ܩܛܠܐ ܩܐ ܒܢܝ̈ܢܫܐ، ܩܐ ܒܪܢܫܐ. ܘܐܝܬ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ، ܠܐ ܝܕܥܢ ܟܡܐ ܐܝܬ ܠܝ ܦܝܫܐ. ܦܠܓܐ ܕܩܝܩܐ، ܪܒܐ ܨܦܝܝ. ܗܐ، ܐܝܐ ܐܚܪܝܬܐ ܝܠܗ. ܩܐ ܛܘܦܣܐ ܚܙܐ ܠܝ ܐܝܐ ܨܘܪܬܐ، ܐܡܝܪܝ ܡܘ ܟܬܒܢ ܐܠܗ؟ ܐܘܚ ܘܝܠܝ ܨܡܬܐ ܐܠܝ. ܣܛܝܡܬܐ ܐܠܝ ܦܚܠܬܐ. ܐܘܚ ܘܝܠܝ ܣܛܝܡܬܐ ܐܠܝ. ܟܘܣܝ ܕܐܟܝ ܒܘܠܒܠܝ ܘܐܢܐ ܒܫܡܦܘ ܡܚܘܠܠܝ. ܩܐ ܛܘܦܣܐ ܫܡܦܘ، ܫܡܦܘ ܒܟܠܗ ܠܫܢ̈ܐ ܐܡܪܐ ܝܠܗ. ܠܐ ܡܨܚ ܚܙܚ ܠܗ ܚܕ ܚܒܪܐ، ܐܝܢܐ ܡܚܕ ܐܡܝܪܝ ܩܕܝܠܐ، ܝܢ ܡܢܕܝܢ̈ܐ ܐܚܪ̈ܢܐ ܐܝܬܢܐ ܦܘܫܩܐ ܓܘ ܠܫܢܢ. ܐܝܓܗ ܐܝܬ ܚܕܟܡܐ ܐܚܪ̈ܢܐ ܠܐܟܐ ܡܚܕ ܐܡܝܪܝ ܐܝܬ ܘܪܩܐ، ܘܒܥܝܢ ܒܬܪ ܕܐܝܓܗ ܡܢ ܕܐܬܘܬܘܢ ܝܗܠܐ ܦܠܚܐ ܟܠ ܚܕ ܡܓܒܐ ܕܐܬܘ ܟܬܒ ܥܘܢܝܬܐ ܕܪܘܐ، ܗܘܠܝ ܡܗܘܙܪܐ ܚܕܟܡܐ ܨܘܪ̈ܝܬܐ، ܒܚܙܘܬܘܢ ܠܗ ܨܘܪܬܐ ܘܚܕܟܡܐ ܚܫܚܬܐ، ܡܐܝ ܨܘܪܬܐ ܡܢ ܚܫܚܬܐ ܩܕ ܟܬܒܘܬܘܢ ܥܘܢܝܬܐ، ܡܘܕܝ ܒܬ ܐܬܝܐ، ܡܘ ܬܚܡܢܬܐ ܕܐܬܝܐ ܠܒܠܘܟܘܢ. ܐܝܬ ܚܕܟܡܐ ܠܐܟܐ، ܘܡܚܕ ܐܡܝܪܝ ܟܠܢ ܛܒܝܥܐ ܝܢܐ ܠܘܪܩܐ، ܘܐܝ ܘܐܘܐ ܡܡܠܝ، ܘܗܘܝܬܘܢ ܒܣܝܡ̈ܐ ܪܒܐ.